ଗାଇସ୍, ଇଟା ହଉଛେ ଆମର୍ କୁରେ ଗଛ୍, ଯେନ୍ଟା କି ଆମେ ନୂଆ ଖାଇସୁଁ ଇ ପତର୍ ତି। ଆଉ ଦେଖି ପାରୁଥିବ, ପତର୍ ମାନେ ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ, ଆଉ ବର୍ଷା କାଜେ ପୁରା ଭଲ୍ ଦିଶୁଛେ। ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସବେ? ୱେଲକମ୍ କରୁଛେଁ ଆପଣମାନକେ ଫିର୍ ସେ ଗୁଟେ ନୂଆ ବ୍ଲଗ୍ ତି। I Hope କି ମା ଠାକୁରାନୀ ସମଲେଇ କୃପାରୁ ସବୁ ଲୋକ୍ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ ତମର୍ ଲଭ୍ ଆଉ ସପୋର୍ଟରେ। ଇଟା ମୁଇଁ ଆସିଥିଲି ଭିଡ଼ିଓ ଅପଲୋଡ଼ କରବା କାଜି, ଆଉ ନାଇଁ ଏକା ଅପଲୋଡ଼ ହେସି ମୋର୍ ଭିଡ଼ିଓ। ଆଉ ଘରେ ତ ନେଟୱାର୍କ ନାଇଁ ପାଏ, ଜିଓ ସିମ୍ ଜାନିଥିବ, ଜଙ୍ଗଲ ବୁଟା ନେ ଏକା ନେଟୱାର୍କ ପାଏସି। ଆଉ ଇଟା ଆମର୍ ଗାଁର କିଛି ହରା ଭରା ଘାସ ଗଛ୍ ମାନେ, ଆଉ ଦେଖି ପାରୁଥିବ, ବର୍ଷା ମାସେ ଗୁଟେ ଭଲ୍ ଲାଗ୍ସି ଗାଇସ୍, ଜାନିଥିବ, ବର୍ଷା ମାସେ ପୁରା ଗ୍ରୀନ୍ ଗ୍ରୀନ୍ ଥିସି ସବୁଆଡ଼େ, ଭଲ୍ ଲାଗ୍ସି ପୁରା। ଇଟା ଦେଖି ପାରୁଥିବ। ତ ଚାଲ, ତମକେ ଦେଖଉଛେଁ, ବ୍ଲଗ୍ ସାଙ୍ଗେ ବନିଥ। ତ ଗାଇସ୍, ଇଟା ହଉଛେ ଆମର୍ କୁରେ ଗଛ୍, ଯେନ୍ଟା କି ଆମେ ନୂଆ ଖାଇସୁଁ ଇ ପତର୍ ତି। ଆଉ ଦେଖି ପାରୁଥିବ, ପତର୍ ମାନେ ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ, ଆଉ ବର୍ଷା କାଜେ ପୁରା ଭଲ୍ ଦିଶୁଛେ। ତ ଗାଇସ୍, ଫାଇନାଲି ଭିଡ଼ିଓ ପୁରା ଅପଲୋଡ଼ କରିକିନା ପଲେଇ ଆସଲି। ଆଉ ଏଇଟା ଆମର୍ ପଡ଼ାର, ଆଉ ଏଇଟା ଆମର୍ ଘର୍। ଫାଇନାଲି ଆମର୍ ଗଲି ନେ ଆମେ ଠିଆ ଉଠିଛୁ ଆଦି ମୁଇଁ। କିଏ କିଏ ବି ଆମର୍ ଗଲି କେ ଆଇବାର୍ ଲାଗି ଚାହୁଁଛେ ବୋଲେ ଗେଟିପଡ଼ା ବୋଲି କହିବ ଆରୁ ତୋର ସାହି କେ ଆଇବ ହେଲା। ତ ଗାଇସ୍, ଭିଡ଼ିଓ ଛାଡ଼ବା ଜରୁରୀ। ଚ୍ୟାନେଲ୍ ଖୁଲିଛେଁ ବୋଲେ ତ ଭିଡ଼ିଓ ବନାମି, ଫିଲହାଲ ଅପଲୋଡ଼ ବି କରମି। ତ ଏଇଟା ଆମର୍ ଗଲି, ଆଦି ଅଛେ, ଆମେ ଯିମୁ ଗୋଟେ ଜାଗାକେ, ବ୍ଲଗ୍ ସାଙ୍ଗେ ବନେଇଥ। 1 hour later. ଆମେ ଟିକେ ଆସିଥିଲୁ ପକୋଡ଼ି ଖାଇବା କାଜି, ଆଉ ବର୍ଷା ମାସେ ପକୋଡ଼ି ଖାଇଲେ ଭଲ୍ ଲାଗ୍ସି। ତ ଏଇନେ ଖାଇମୁ, ଟିକେ ବସା ବସି କରମୁ, ଆଉ ଯିମୁ ଟିକେ ବୁଲବାର୍ ଲାଗି। ତ ଏଇନେ ଆମର୍ ଆଦି ବସିଛେ। ତ ଆଗକେ କାଣା କାଣା ହଉଛେ ଭାଇ ମାନେ, ସବୁ ଦେଖେମୁ, ଆମର୍ ବ୍ଲଗ୍ ସାଙ୍ଗେ ଜୁଡ଼ି ରୁହ ହେଲା। ତ ଚାଲନ୍। ପକୋଡ଼ି ଖାଇମା। ପକୋଡ଼ି ଖାଇସୁ ଆମେ। ତ ପକୋଡ଼ି ଖାଇବା ଭିଡ଼ିଓ। ଆମର୍ ଭାଇ, କାଣା କରୁଛ? ତୁଲୁଥିଲି ଭାଇ, ସୁନ୍ଦରା ସୁନ୍ଦରା ଦିଶୁଛେ, ଦେଖି ପାରୁଥିବ, ପୁରା ବ୍ୟୁଟିଫୁଲ। ତ ଗାଇସ୍, କଦମ ଫୁଲ ତ ଦେଖେଇ ସାରଲୁ, ତ ଆଗକେ ଚାଲ, ଆଉ ବଣିଆ ବଣିଆ ଦେଖାମୁ। ଆମର୍ ବ୍ଲଗ୍ ସାଙ୍ଗେ ଜୁଡ଼ି ରୁହ, ଚାଲ। ମୌସମ ବି ଭଲ୍ ଅଛେ, ଆଉ ବର୍ଷା ବି ଟିକେ ଟିକେ ହଉଛେ। ତ ଗାଇସ୍, ବୁଲି ବୁଲା କରି ପଲେଇ ଆସଲି, ଆଉ ଏବେକା ଘରେ ଅଛେଁ। ଆଉ କାଣା କହେମି ତମକେ, ଆଉ ବେଶୀ ଦିନ ବି ନାଇନ ନୂଆଖାଇ, ଆଉ 50 ଦିନ ବୋଲେ ଚଲେ। ଆଉ କିଏ କିଏ କେନ୍ନାକେ ବୁଲି ଯାଉଛ ନୂଆଖାଇରେ, କମେଣ୍ଟ କରବ, ତ ବୁଲି ଯିମା। ଆଉ ଯଦି ଭିଡ଼ିଓ ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ, ଆଉ କମେଣ୍ଟ କରବ। ତ ଚାଲ, ଆଉ ଗୁଟେ ନେକ୍ସଟ ବ୍ଲଗରେ ମିଶମା ଫିର୍ ଥରେ।